Tangandaranangi Sami, Dadiyambi, Tangandaranangi Sami. Tarana Gamena Peri Pona Tidrani Nataha Atienga Tamanagadam Ubodata Dilan Daman Darugan Gadawa Abamadi Natambadita. Adana Doni Natongaya Chosetani Kosa Tagri Tadoya Konasa Kogunik. Wazo Lavijo Chao Ye, Natao Sakonakuni, Sulaila Nasako Ye. Mali Daddy Daji, Bune, Kayai, Bune, Mune, Onchanda Yoha. Damada Yada, the Nat Sinda, Damada Dima, Damada Ba, Damayo Jonoji, Twin Sin, Jimba Bilo Adi. Wadwengala, Damabuza, to Damada Ben, Kana Nai. Pagani Uom Ye, Aji Su Ye. Yango Mew, Miganji does Samyan, the Miji Master Simon, Ta Moyeto, Mamomo, the Minga, Matritu, Le, Midasune, Tamamese, Miai, Amada, Dana, the Madana, Shipshi, Hoja Ado, Biore, a die, Lochin, and Lode, a die, Biogen, John, the Yadi, the Nado. ติงเนญญะระวะตะเวนขันธะโกชิพุ่นโนตะคินชินโนมยัพพะยิมหากรุณาโกงโกอายุญญุกาติจุภะโสอะโตวะนะนะปะนามะอะติตะกาถะโกยุสสุปูโซจิภิสัตติญญะยะอังโยกัปปะโกติหิปิยะปะมิยังกาลังกะรณโตติโตกะราติ เกรังกะโดโลกหิดายานาโทนะโมมากรุณิกัตตะตัตตะโยนาโทวินิยะมะสวาตัตตะวาอิฉันนาสีบวาลุลาดองดะกงปองคะทะภิณนาทามีญาจินสินโนมะพะยาติ Kabagodi hibi gregava, ye dread, then chado pinole. Abe me and ye dread dainta, fobiaging a meson naimado. Galanly a dinche, de nigava, si jado, galabalo. Loga hidaya, da da loga e josiva longa. Adi dogerani osa, at the chile inga. Midaji madami dan in the tazani sunyanyi hu. Jedita weng ada su lung kayen o murogo. Grondo piapsi and yidan jo go ato do muyadi psibi. Kedan lechim yellow at the song layen alone say wangoro I bemanyendo. Kadawa danan jimpanya swa yodo mugaya shalibi. Mahagaruni gadada de wamya yuwe dagedutana chiki mahagaruna simsi domudo.
ตาตาเนตตาวินิยามยาสวาตตวาอิฉันทาสีบวาโลลาดองดากงบองคาทะภิญนาถามีญาโทษิณโนญะพะยาอะนะโมยุติเปียงเปาะมังโกลียะวิกะโรยุโจสิกโคจินติ อัตถุเววะดุสิ้นสิ้นมะตุยผิดบาสีตะดิสาธุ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 เปล่าได้อไดลุเช่นเนี่ยลุเตอไดเปล่าเช่นปาลีสาเปมายัตถาวารีตถาการี ยถาวารีဆိုတာပြောတဲ့အတိုင်းတထာကာရီကပြုတ်လုပ်တယ်အပြန်လာအပြင်ယထာကာရီတထာဝါရီလုပ်တဲ့အတိုင်းပြောတယ်ဆိုတာဘုရားမြတ်စွာရဲ့ဂုံယီချင်းတစ်ခုသာဖြစ်တယ်အမတန်ကြီးကျယ်မြင့်မြတ်တဲ့ ရသော်ဗျာရဲ့ဂုံယီချင်းတစ်မျိုးဖြစ်သည့်အတွက်ကြောင့်လောကလူသားတွေဟာပြောတဲ့အတိုင်းလှုပ်တာတို့လှုပ်တဲ့အတိုင်းပြောတာတို့ဆိုရှိဖို့အမတမနဲတဲ့လောကလူသားတွေဟာအပြောတစ်မျိုးအလုပ်တစ်မျိုးအပြောတစ်ချအလုပ်တစ်ချလှုပ်တာကတစ်မျိုးပြောတာကတစ်မျိုး ပြောတာကတစ်မျိုးလှုပ်တာတစ်မျိုးအဲ့လိုလူလောကကြီးကဖြစ်ပေါ်နေတာမြတ်စွာဘုရားသခင်ကိုရောမြတ်ကြတော့ဒါလိုမဟုတ်ဘူးပြောတဲ့အတိုင်းပဲလှုပ်တယ်လှုပ်တဲ့အတိုင်းပဲပြောတယ်ဆိုတာမြတ်စွာဘုရားရဲ့ဂုံယီချင်းတစ်မျိုးမှုခေတ်ဆက်ဆက်မှာပြောတဲ့အတိုင်းမလှုပ်ကြသလိုလှုပ်တဲ့အတိုင်းလည်းမပြောကြဘူးဆိုတာ လူလောကမှာဒီလိုကြုံတွေ့နေကြတာဖြစ်တယ်ပေါ့အဲ့တော့ဘုန်းကြီးတို့တွေကြိုးစားရမှာမြတ်စွာဘုရားရဲ့အရေးချင်းမမှီတော့လဲတို့တွေပြောတဲ့အတိုင်းလုပ်မယ်လုပ်တဲ့အတိုင်းပြောမယ်ဒီလိုတတိထားဆင်ញင်မှုတော့လိုအပ်တာပေါ့နော်လောကမှာပညာရှိသူတော်ကောင်းတွေရဲ့အရေးချင်းတစ်ခုဟာ ကိုလှုပ်တာကိုပဲပြောတယ်မလှုပ်ရင်မပြောအပြောဆိုတဲ့ပတ်သက်ပြီးတော့ပြဿနာမျိုးဆိုဒီကနေ့ခေတ်မှာဆိုရင်ပိုလို့ဆိုးတယ်ပေါ့လူလောကကြီးထဲမှာပြောတဲ့အတိုင်းမလှုပ်တာတို့လှုပ်တဲ့အတိုင်းမပြောတာတို့ဆိုတာဘုဒ္ဓဝါဒရဲ့ပင်ကိတ္တတွေသာဖြစ်တယ်ပြောတဲ့မျိုးလှုပ်တဲ့မျိုးဆိုတာလောကမှာ ဒီမှန်ကန်တဲ့သစ္စာတရားရဲ့ချုပ်ရင်းသွားမှုလို့ဒီလိုဆိုလို့ရပါတယ်။သစ္စာရွံ့ပြတ်သွားပြီဆိုလို့ရှင်လူတွေမှာဝစီသစ္စာတီးနေတဲ့အခါမှာဆိုရင်နှွယ်မြတ်သစ်ပင်ဆေးဘက်ဝင်လို့တောင်း လူတွေရဲ့မှန်ကန်တဲ့စကားဟာဘယ်လောက်ရှားပါးလာတယ်ဆိုတာမမှန်ကန်ကပြောဆိုခြင်းကြောင့်သဘာဝအလျောက်ပောက်တဲ့တစ်ပင်တွေများတောင်မှပဲဆေးဘက်ဝင်လာတယ်လူတွေမမှန်မကန်ဖြစ်ရင်တစ်ပင်တွေကလည်းမမှန်ကန်ကမဖြစ်တော့ဘူးနှွယ်မြတ်တစ်ပင်တွေဟာလည်းဆေးဘက်မဝင်တော့ဘူးလို့သူတို့ဆိုတော့နော်လောကလူတွေဟာ ကိုယ်လှုပ်တာကိုယ်ခံစားကြရတာဖြစ်တယ်။ကောင်းတာလှုပ်မှကောင်းတဲ့အကျိုးရတယ်မကောင်းတာလှုပ်ရင်မကောင်းတဲ့အကျိုးရတယ်ဆိုတာမြတ်စွာဘုရားဟောတာတဲ့နိယမတရားအတိုင်းပဲဖြစ်နေတာဖြစ်တော့ဘုန်းကြီးတို့တွေအများကြီးတတိထားဖို့ကောင်းတဲ့အချက်တွေပေါ့အပြောဆိုတဲ့ပတ်သက်ပြီးတတိထားရမယ် အပြောတမျိုးအလုပ်တမျိုးမဖြစ်စေပဲပြောတဲ့အတိုင်းလုပ်ဖို့လုပ်တဲ့အတိုင်းပြောဖို့ဆိုတဲ့မှန်ကန်တဲ့ဝစီသစ္စာပေါ်မှာအခြေခံပြီးတော့ပြုလုပ်ကြပြီဆိုရင်
ดูดิการแก้ยังไงเลยไม่เชื่อผู้มีมีด้วยเลยคงได้ข้าศึกเลยเอร่าจะมุยศอบยาเย่ยี่เช่นตมีอุปเชติยะทาวารีตทาการีเชตทาการีตทาวารีสุดได้แล้วเนี่ยเบี้ยวตบอนนักขู่ค่ะเดนีเด็บเช่นนี้บุอับเบี้ยวเนี่ยลูกมันกันนี้บุที่จานนี้บุ ไล่หน้าเจ็ดดวงใจมาพิจารณ์จูซ่าใจมาพิจารณ์ตบาวะเดียร์ดีฮะลูรีเย่กันจะมาเนี่ยสัสสับปีโรนี่ละพิจารณ์ตบาวะกะดูข้าปีเรื่องลูกเทนอแมนเซนเดอ ดูเรียลุยยาจังดูเรียดูข้าอยากเชื่อนับเสร็จดูเรียเสียใจดีจังมั้งลูกแล้วก็ยี่ตะคุลงฮะก็ใส่ทำแบบเสร็จแล้วมุกันเนี่ยสัสสัตยาคดีฮะกันเนี่ยสัสสัตพอรู้สัสสัตตรงส่วนเนี่ยชอบยาเลยดารีกูขอทาร์วะดูเรียลุยยา มันก็เนี่ยหลังจากนั้นลูรีตุยพีลาวีสโลเชลูรีกูดังคัดเนี่ยเนี่ยตบาวาเดียจีกันเลยลูรีกูเปลี่ยนบีโร่ดูข้าพีลาดูข้าพีลาลูกกัดสุเรตบาวาเดียฮะกัปปะสุเรสักหลงอันนั้นกัปปะสุระเฉยไหมได้ดาตะคุ เฉยได้ดาตะคุกับป่าลูกที่เราขอโอกาสนั้นเราจะเรียกมาสวยได้สิจ้าเบลีว่ากัตโตมาสกัตโตมาสุระมูขังลูกใส่ลูกพิวลูกไม่ยากเลยค่ะมาลูรีเอสันนัยเอกาผู้ลงมือไม่ใช่ละ ผู้ลงมือไม่ใช่เจ้าลูกลูกก็งั้มมือเชิญสุดเลยปีเนี่ยจงด้วยจ้าไอ้งั้มมือเชิญสุดเลยปีเนี่ยจงด้วยกันละฮะหัวเชื่อเรื่องอะไรปมยันเรื่องบารามหัวผู้อารมณ์ที่จะมาเว้ยเนี่ยปมยันส่วนมาจากเงาเก่าเนี่ยนั่นเสียหัวเก่าเก่าได้ปุ๊บเอาลูกเท่า อาฟริกันเองก็คือพี่เด็กอิตาลีอังกฤษไซต์เขาวันแรกเอามาซ่าจ่ายเด็กกลีดังเงี้ยริฮะมีลุงจางจางนี่เนี่ยไม่ได้มาตั้งนานสักวันนี่ทำอยู่ยาวสิจ้าดูดีดีจ้าเนี่ยเอร่ากูซาบีมาดูไปขันดรากัดลูกคอเลยเอรีดูไปขันดรากัดใส่เชื้อหาเลย แต่ว่าว่าจะพิจารณาลูกหรือพี่ลูกยากทุกทีลูกจงด้วยอาจารย์ฮะลูกเรียนพี่ลูกเชียงใหม่พิจารณาลูกเรียนกันจะมาเนี่ยสั้นๆนี่เลยแล้วยันในที่เมื่อสิ่งโมข้องลูกเรียฮะที่เป็นนิมยาสวาคุเดลเล่เลยเราบารีชีวีเราเราจะเรียนสอเอร่าเรียนทางขั้นบูจ๊อ โมข่องยินสุดละเดี๋ยวเล็บเช็ดเลยเนี่ยสับยาทับยาเลยเจ้าอย่างเนี่ยเบี้ยวมันสุดแล้วก็มาอุศิอุสังพิโลนี่จ้าเลยในงานเด็กมาโกในงานเนี่ยกูตีดีของส่งนี่จ้าเลยของส่งปกุรีสุดเอริบังของส่งปกุรีอะเดี๋ยวอุรีเนี่ยนี่ไม่เจนตัวแม่เนี่ย อารมณ์ไม่ได้อามูรีเนี่ยตัวนี้วิสุลุษีตัวยังวันนั้นเองก็เลยไม่ได้อามูรีเนี่ยตัวละก่อนสองวันเดียวเกิดเมื่อไรก็จะรอนอนเลยเดียวเลยเดียวเกิดเมื่อไรเอรู้ผู้ชกเตะปกุรีเดียวเกิดเมื่อไรก็ได้ดูบิดาเรียกว่าไล่บีโรเดียวเกิดเมื่อไรนี่ทำอยู่ยาว
Elu dia keme dora ha. Da ta ba waji de ku ni ne. Yora. Yasabia uba ma be hore ni yama. Shisa nuala. Kauko tuaga. No nuata tai kauko lai. Shin de zong nuala. Pion duama. No dua. No nuata tai. Pion lai. Shia dora no lai jara. Luloga ya shia loaded. Do a chibi lojar. Lojare cajero. Luria de abjella. Eri de abjella de. De abja muo, chompu vido. Muli vadaria, mamma gamsidere. Mamma gamsido. Le dai camuriale. Mangamu machu. Mangamu machireca. Chound a cua, babje lelus. Gongi yama. Ludari, yes in it. Mamien nine. Nandi Nitai Net Bombay Manishi. Throwale Lupi Ma Mubiari Simangani Tada Luwe. Throwale Sanitaja Paymani at Dishibunga Sanitaja Shiri. The Bawa Lady Dekade Kamha Bombay Mani Beku Matai Pene. Pomima machine in the Lanyoni Boma, Lia Dite, Boma Apiasi, Lidore Lanyong at the Dash. Erelomo Luri Gendi Apia Lare Cajera, Lidore Lanyoni at Piasila. Piasila re comma. Lia Dice and Dideca. Nadi need a Pomimania, think they don't call her. Nadi had Sipio Shimu Mishijau. Lubi Mangayan, no the Luwe. Throw me money, look how young I be swing. Throw it. Say, needy ha. Don't know chow chala. Don't know chow chala, there, come. Eddie Temme. Moting who sounded nadiru. Yadi Urugu. Tain I net nadiru. Say, let me give it up today, Kajara. Mo kona, sura. A jound a coon in it, bar. ถ้าเราจะเอาหนักขึ้นนี่เนี่ยมาที่เด็กคุณเรียนรำหูเอร่าลูรีเนสสันนี่เลยจะเอาเอร่ามูขงลาวิสัยลูบีมาโมลีเวดามังมังกันนี่ด้วยจะเอาใส่เด็ดตีนันนี่มาอาเปล่าสิโอซารีพี่บีว่าไม่ยาสิโอซารีพี่บีว่าไม่ยาเลยซารีหูซาจาเลยลูรีฮะโยกาเบียทูบิโอลาเรลูที่ดูสูเร จ้องจูเสร็จจ้องจูเสร็จแล้วลูรีเลิกเดินลุยยากะลูรีหูเปลี่ยนที่เลยเสร็จได้ไหมบ่ตัวเวคันดาราลูสุดเลยสายยาคำว่ามูพิเตพิลาเรกามาสีลาเรตีนังอะไรเวลูรีเอตีนุพิโอมูรูอัตเตเซมูกูมาเทนไหนมูซาซาเรียมาเทนไหนนี่ด้วยจ้อง ดูดิฮะเงี้ยอยู่เนี่ยโอ้ยโอ้ยรีพี่บีแต่ดันนี่ดูแลเรื่องลูกที่ดูสูเลยเอ้ดิลูกงั้นมุขเข้ามาเช่นยังน้องมาไปไล่ลาเราสูโรคอันตรายเกิดย้อนกลับเช่นละคือนี่คือดอกเบี้ยมาบ่ไวรัสปูจ้าลูกที่ปูอ่ะไปยาวละ ก็ว่าโลกอาจจะมาไวรัสส่วนใหญ่ก็ที่แกยารอเตชิดระวังไม่เข้าบ้างลูรีอันนี้พิบุพิปอลาร์เรตว่าวัดยาเต็มยูดาลิพิบไวรัสส่วนปูลูกเข้าไปไม่รู้ปูไม่เข้าที่แกยารอเตชิดระวังยูไม่เข้าบ้างแต่ตอนลูรีเอ็งขนาดกูเรียกตัวเองจะกลับไปเรียกยาริ แล้วลูรีเลวยันเนี่ยสัสสะบีโร่ลูรีมาโยกับวินาริพเชนะถูกโยกับเจ้าผู้ซีรีดีทวนไล่เลวไล่ยาตัวลาลุสมียาผู้นอดมิโอเวนละนอดมิโอเวนละนอดมิโอเวนละเนี่ยดีทวนยันดีทวนยันกากวยยันกากวยยันเนี่ยปุ๊บปุ๊บบีโร่โซลาร์เนี่ยอันนี้ทามิโอริยาวสินาเลยบ่ดาริฮาลูรีเลวยันเนี่ยสัสสะเดร์คนเนี่ย Time, pure time, love who loaded time, a bio, couch it there,
เลี้ยงยาเรศุเรตวอดยาเรียที่เราที่ไกลเนี่ยน่ามือริวพิเศษเลยสั้นๆนี่เลยเดี๋ยวบอกว่าแล้วเด็กก็ก็รู้ดีจริงสารีดันเนี่ยพัฒนาเลยป่ะอาดมาราก้าวิธมาโลบะไม่สาดมาลุสุเรตยาตัวมิวลุลก้าทองอาลาทีนี้เข้ามาแต่อารมณ์ที่จะได้อยากจะคุย อาตมาราคาสุราไม่ผิดเนี่ยไม่ผิดได้เด็ดสิ่งนี้ตัวเราเนี่ยผิดบ่ละกรรมก็อายุนี่เนี่ยไม่ผิดเนี่ยเนี่ยยาริมาผิดบ่ละเลยวิธีว่าโลภะสุราผิดเนี่ยเนี่ยผิดโอ้เนาะลองจมเพล่ะไม่สารมาสุราจ้ะรู้ตัวเองเลยรู้รู้เปล่าเลยเนี่ยเนี่ยนี่น่าแต่ตาเสียชีเลย โฮโมเซ็กซ์อะไรดีลูกคนเนาะโฮโมเซ็กซ์เองเลยลูกพี่เราสิเลี้ยงดูเช่นพี่เด็กกี่สาดีกูไม่สาดมาลูกคนที่นี่เข้ามามาจ้าเจนส่งนี่พี่ละเอร่าเรียกนั่นมาอาบินจีเมสุยอเมริกาลูกคนยี่สิบปีตอนนี้นี่จ้าเนี่ยสอบยาเย่หัวใจเจ้ามาจีเมสุย เอ็ดดี้อาดมาราก้าวิธมาโลบะมิสซาดมาสุราลูรีเต็ดดันจะท้องเราที่เอาโยชาลาเรเชยมาซาปอลาร์เอ็งเราก็เรียกปอเรสุยเมเนเนปาวาพิปอลาร์อาซาอุปยอร์คนี้เข้ามาเราปอมยาลาเรอันนี้ทารกุยาวเอร่าจะมาลูรีหายอกาบยารีปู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 วิโรมยาลาเรนท้าพยาฮอร์นะ พยาหัวไอ้ใจไม่หัวปลาล็อกก็ตุ๊ดแดงสวาสีองค์นายเดียวก็มีเลยเชื่อมยาเลยทำไมนี่พัดเด็กเข้ามาสีรุ่งอ่ะลูกอุยทุ่ดเด้มีอะไรอยู่อะไรอ่ะลองสิการเลยเจ็บยันเดจ้าอากาวิลีมาสีเดลูกเบียวเลยที่กันนี่คิดดูมีอะไรกูนี่ดีอ๋อรู้ดูว่าพี่เด็กดอจีดีพี่กูเนี่ยสุดละพระเจ้าหนูพยาหัวมีเลยก็จ้า ยศวิญญาณอันนี้เชตุงเนี่ยกูพบยาอาดมาราก้าวิธมาโลบะไม่สาดมอาดมาราก้าสุระเด็กแก่กูทำไมสั่งจิ้มเบ็ดจำเป็นมุดมีอุปเชลาสวยมีดาสุเรมาอภินันตมีอภินันตาสุราลูมาพิจิตรมาพิจิตรได้เกษารีพิจารอาดมาราก้า วิธมาโลภะก็ลองจมพิจารณาไม่สามารถจะรู้จ้าจ้าเจมามาเจพิจเดโฮโมเซ็กซ์อะไรดีดาวสุลุเรปอนะเอริกิสารีจามุลุลุริยาโยกาวิอาริทูบิโอบิโรติสุญญาเรเดท้าพยาหัวเรจามยาเนาะรูปพยาหัวเรจามยาคุกิบิโอนี่จ้ารูปารองสุไปรัสปูรี โยกับปูสูบีรับจอดอันนี้ไล่ได้จ้าวเนาะโยกับปูกันนี่ดาวมาเว้ที่เชียงมาเรื่อยอะไรฮะจานิจาร์ได้ไหมจังเงาตัวกุยสุลาเวตัวกุยสุลาเอร่ามีอะไรฮะเอชวันเอวันเอชไปเอวันนู้ติงกีดารินเนลลูบีรอลูรีโอทุกับปีไหนเนี่ยตัวว่า กับพี่บอลอะไรอันนี้เรื่องกูสูรุแต่เรื่องมันก็อุดช้าอันนี้เรื่องเลี้ยงยาสวะแต่กูทุกข์กับพี่แม่อันนี้เรื่องเลี้ยงยาสวะพี่บอลไอ้ที่พี่บอลละมูฟ้าลูรีเอ็ลลูยันเนี่ยสัสเดลูยาสวะพี่ฮอร์เลยอ๋อที่พี่บาดาลีโรดิลูฮอจิมาฮอมยาสวะพี่ฮอร์ลูฮอร์ทาร์มาลูกก็ตัวดันสวะสีเด เอ็นอะไรเจ้ามูลพี่เดลุยนี่สอบยาฮอดแต่เรื่องอะไรตีท้าเสียเส้นท้าเสียอะไรบ่เนาะเจ้าสุดาจะคู่เรื่องมโหผู้โลกาชิมาแต่วันนี้ดูสัสนี่ดีด้วยเจ้าเจ้าจูฮาสัสนี่สอบยาเนสันลิบิสีฮอดเองค่ะมาลูรีเอตระวารีเนตัดดาโลกาเนโอกาดาโลกาอิสุราสัสนี่ราเวลี
อุบาลีเดียบิเศษสุรานิจิเมสุยที่ศาสนาบูฮะตรวารียะดีนัยนั่นเลยโอกาสาโลกาอิสิโลโอกาสาโลกาจีฮะตรวารียะดีอาพิเศษลูตรวารีโอทุกข์ปีบยานนั่นเลยเวทีโอกาสาโลกาจีอาเวพิบอลาร์เอริลูโลกาจีมาอัจฉริยะเป็นดูรีจินตีละก้าวหน้าเร่เชยมามูลีเวดามังกันลูไซลูพิโลยาเร่ดีนันเนียสีอ้อซาสิลู ซาเร่เข้ามานุบิโอมุโกจายเทนอ๋อเตชิเซโกเซทิอาลูกานุบิโอเนเรเอออาริเลชีเนเรเอ็งกันนี่เขียนจารอซาเร่ซาซาเย่ส่วนสองในมือก็ย่อจ่าละย่อจ่าลาดีด้วยจ่าดีเจงาเจสุลุชินดูว่ามีอะไรย่อจ่าละโอโยโอเยริพิลลาร์ย่อกาวิรนาเรียเลทูบิโอลาร์เอริลูพิลลาร์ฮะ ลูรีเอ็ดลูยะกูเจนเดียโยบามูเน่ปัตเตเดนุเอสอบยาฮอดาราวตัดดีพิวจามาพิดโอ้พออีโรเดรีดาวุตัดดีเมบิวเวเน่ตัชชาอายาเรโกดาจูซานิเมสุลุชิสุบาจุกูเย่เซนิดบอราเร่ดูเนดูมิดาทาร์เร่สุเร่จูซิวาอุลูลาร์เร่เซดี ทายาเมษามงดาเรมลูมงดาเรยันยูรีเดรีเดี๋ยวข้าไปบูรีที่ลุนีเมสุลุเชนลูรอกายาสู้เดรสู้กันอันยูดีเนี่ยเดี๋ยวข้าไปเรสิดีเอริสิดีอุเพชาบีโรดูเนี่ยดูไม่สวยสิดาดีเพียงไหนมาท้าชิมาดูรีเอพวายีฮะ เปลี่ยนลีบีโรโยกาเวรนาสะกงลุนเตตานามาพิเดเอเรลุโมวุสุเองดูรีเอสยุสิปูดีจังอันยูดีรียันยูรีจังเจเนกะมงดีอาเรจังดูรีอาดูขาปูปูบีโรชาวพ่อเวชีเดลูถ้าธรรมะลัญญ์ยองอะไรสัตว์เอเนรธรรมะลัญญ์ยองกูมาเปลี่ยนเมเนมันกันเนธรรมะลัญญ์ยองกูมาชาวลัมเมเน เสรีตีทเวไหมเนาะดูรีเอสิ่งนี้ตัวเราเรียกก้าวมาจูซาไปเนี่ยเสวยตีทเวมีเราคู่ตามไปก้าวไปไม่สวยจะมีอยู่บีจะมีอยู่ลามาไปเนาะวางงานนี้ดูอันนี้ทรีโฟร์ไฟซิกส์ก็ลาเลยไปที่เราไปเจ้าข้าอย่างมาอันมีอยู่สูบเปลี่ยนเลยบีเราพิบมาลาเลยนี่ทารีฮัชิละแล้วจะมั่ว เราก็ยึดคุณลุงที่นี่ยังสอบยาเอสมัติยาวยาเร็ปุระบดาวินทุโรสินีนี่เนี่ยมีมีด้วยมอมยาเด็กพี่มาวิหารลูกคอเร็ไม่สวยสิ่งใดไม่สวยชีเร็ดชีเร็ดได้ไหมนี่จะตัวเร็ปุกุบอมาเจนารีอารีตูเตลาร์เร็ปุกุบอมาวันตาเจนามูรี อารมณ์ว่ามาดีกันยังคนลุ้นเช่นนู้นเพื่อมาไล่เพื่อนเนี่ยเทิงเทิงสาวสาวเช่นติมัดติเนียนเนี่ยตามาตามาสี่เช่นสุดเลยเพื่อมาดูเดียวลีบากูยังเนี่ยมาทุ่งท้องท่านไหนมาด่าเลยอันนี้เรียกว่ากาวันไหนมาพิเศษตัวมโหลูเช่นนู้นโลกกัจจีเรามาตัวเวกันดรากัสราเลตุยไหนเนี่ยโรกันดรากัสราเลตุยไหนเนี่ย ดารีเนสซาบิโรอากาดายันยูริโอจอมยูบิโรลูดัลเลนเนดีเยสปวยจีริพเชลลาโลลูดัลเลนเนดีทีทเวนีราลูดัลตะชูนายงานีมาสโลเชนอ๋อเลนเนอันเนียรีเนคันนิจาร์ตะชูทีดารีทีดาไลมาสโลเชนเนเอกาวเนเมเอียสากาวเนเมซายาโรยาจูอาปีบิโรดูคาเดฟิยาวชินเนจาร์เน คนยากุมนี่นายามุเอร่าตัดทันดรากัดลูกคอเลยเอรีอะไปชามิวรีเนี่ยจุงด้วยนิยามีสุรุษย์ถ้ากัดตรงมาลูกคอรับไปกัดจีตรงมาสุรเอรุลูกจุงด้วยมุมไม่ใช่เอาไม่ได้บอกว่าเจนนาเดียท้าเจนดูเจลาซีมันเอามาลูมงดาสิดีมาท้าไปเนี่ย ความยาวในเจ
ตัวดูอนุดีริมทามันเนี่ยที่ขังคนลบไปแต่มาทำไมจ้าสวะสิ่งนี้ตัวเรามันก็สวะท้าในเนี่ยสุดเลยไม่ต่างกันนะมือเดียวไปฆ่าสุดเลยยังไม่สุดยาดีเช่นนี้มาเก่งว่าจูซาบุลวัดเลดด้วยจูซาจ้าอย่างมาพิษอ๋อเอ๊ยยศสอบยาที่เก่งกูรำยากาจีพี่อะไรได้เลือดเลือดได้พี่อะไร ที่เนื้อคู่ฮะเอ็มดามะมังกันที่จ่าเลยสุดเลยที่มั่มหูพอบิวเลยพอบิวเลยสกาวไปพี่เลยแต่ตัวดันเด็กคู่มาฮอดฮาร์เลยเดียร์เด็กคู่ตัวดันอะล็อกกะตัวดันลูกเอ็งก็รันนี่เกสโลกันนี่เป็นมาล็อกกะตัวดันสุดยิ่งสบายฮอดฮาร์เอ้าพยายามสุดเลยปุ๊กคู่ฮะล็อกกะยี่จังกูกองกันตีเลยปุ๊กคู่ไปพี่เลยล็อกกะสุระ อารมณ์ดีจ้าเลยได้ไหมที่พ่อยืดเดือดรุ่ยนิทายยังก็โอกาสดาโลกะแต่สิ่งที่เราวารีก็ตัดดาโลกะแต่สิ่งที่เราวารีโอโอกาสดาโลกะนักคุ้มสลงโยเจ้าหนี้อะไรก็ป้องสับปีพันนิทาราพิจารณาเต็งคาราโลกาลุเอริโลกาจีเดี๋ยวมาลูกชิ้นนี้จ้าแต่งวันนี้ดึก เดี๋ยวมายาวชินเนี่ยจ้ายาสอบยาที่เก่งกรมยาที่โลกาจีจังโอเลเวจ้านันติเลยถ้าจะโอที่ตัวดำมาสาธาระไม่รู้สาธารงสอโลกาวิคุยจะทากันเดน่าอภิธรรมบูดอร์ยาสอบยากูเรงะยานุจะทากันได้สูเรปุกุฮะทุกทุกยินยอมบีโรยาสอบยากะทุกทุกพิอราลุสบิเมลุ โลกามาที่แกกูจินตีนาชีบีพยายามสูเรปกุรีลูกอารมณ์กูยินยอมเยอะพยายามสวัสดีจะสูเรเร่หมอบูแต่ยายเนี่ยก็รอนั่นสุดท้องสุดเป็นอยู่ท้องสามสิบโลกาจีมาอามันยากูตีเรปกุรีอ๋อแต่ยายเนี่ยมาปวดท้องนอนเลยกระบะบ้องยามยาสวัสดิ์จาร์เอกามาแต่บ้าแต่บ้าปวดทรมานแต่เด็กบ่เอริลูปวดทรมานเลยปกุรี จะทากระดาลูกคอมันกันเนี่ยหลานยาวนี่แต่ยาวสีลาเด็กปกุฎเอริมันกันเนี่ยหลานยาวได้ยาวสีลาเด็กปกุฎฮะล็อกกะจังกูกองงี้ตีเด็กปกุฎไปพี่เอ๋ยพี่เอ๋ยสอนล็อกกะจังกองงี้ตีเด็กปกุฎพี่เอ๋ยตัวล็อกกะยี่กูตีตรงเลยเว้ยล็อกกะตั้มวิตันยูตรง โลกาจีเรมาพิปอลลาโดเลเวโลกาจีเนสัสสะปัตตปีโรตายอสินตัวรามิวมงนามิวโลกาเนสัสสะมุมิชิวเดสัสสะมุมิชิวสัพเปลูฮารงสัสเซนาจิละยาสาวยาอุบมาเนฮอดาราชีเรจ้าสุราชุนยมมาเปาเดชีเรมาเปาเด ชีเรมาเป่าปีโรชีเรมาฟูฟูบีเยเรมาป่วนลาเรจาบันหาอ๋อชีเรมาป่วนเยเรมาจีลาเรจาบันดียีเนลูลูเรปีเรสามสิบอ๋อชีมาโซวุลุสโลเรชีมาทิวจาบันโมยีทิ้งเลยยีเล่นเส้นตัวละชีมาลูบุลุสโลเรยาสาวยาเลทุดูเว จะวันนี้หายเรื่องมาป่วยน้ำเช่นนั้นเลยเช่นเนี่ยไปดีเชื่อสุดที่วันนี้จะไม่ใช่เว้ยเนี่ยตั้งแต่นี้เดี๋ยวเว้ยเนี่ยสอบยาหาโลกามาไม่โลกามาจีนี่ตัวเลยเว้ยโลกาเนี่ยตั้งแต่สิ้นตัวเรามีไม่ใช่หูหรือสูรเลยโลกาเนี่ยลุลุลละละสีเลยสิ่งนี้สิ่งที่อาเป็นลุลละท้าวพี่เราเนาะ สิ่งนี้ตัวเราอาเป็นลุลละเด้ท่าจะคุ้มเอริโลกาจีจังก้องสวัสดีตัวเลยโลกาเนี่ยมีสับยาสัสสะปัตเตปีโรตอกาพิจารุโลภาพิจารุโทสะพิจารุมาสิบุรุสุลุเดปมาสัสสะปุรุสุลุแล้วเรื่องการโลกาตมุริโอเบกุย
ဒီလောကကြီးဘာကြောင့်ဖြစ်လာတယ်ဆိုတဲ့ဖြစ်ကြောင်းတရားကိုလည်းပဲကြာကြာနာနာသိတယ်တဲ့အဲ့ဒီဖြစ်ကြောင်းတရားကိုတော့ဘုရားဟာအပြတ်ဖယ်ရှားပြီးသားဖြစ်တယ်ဘာကြောင့်လောကကြီးထဲမှာဖြစ်ရတယ်ဆိုတာ ਨੇ ပတ်သက်လာရင်တော့ဖယ်ရှားပြစ်လိုက်တယ်သူတဏ္ဍာမှာလောကမှာလောကရဲ့ဖြစ်ကြောင်းတရားလို့ခေါ်တဲ့တွေ့တာမှုတွေတမ်းမဲ့မှုတွေအဲ့ဒီ တဘောတရားတွေအလုံးမြတ်စွာဘုရားတဏ္ဍာမှာရှင်းပြသဖြစ်တယ်။လောကနိရောဓတထာရဏဗိသံဗုဒ္ဓ။လောကကြီးရဲ့ချုပ်ငြိမ်းတဲ့အဆင့်ကိုလည်းမြတ်စွာဘုရားကောင်းစွာသိတယ်။အဲ့ဒီလောကချုပ်ငြိမ်းတယ်ဆိုတဲ့အဆင့်သို့မဟုတ်နိဗ္ဗာန်ဆိုတာကိုမြတ်စွာဘုရားကမျက်မှောက်ပြုပြီးသားဖြစ်တယ်။လောကနိရောဓဂါမိနိပတိဗရာလောကချုပ်ငြိမ်းမှုအဆင့်သို့ရောက်စေနိုင်တဲ့အကျင့်လန်းစဉ် ဆိုတာကိုလေတည်တည်ချာချာထိုးထွင်းသိမြင်ထားတဲ့အတိုင်းအဲ့ဒီကျင့်စဉ်ကိုလည်းပဲဘာဝီတော်ကုသဏမှာဖြစ်အောင်ကျင့်မိတာဖြစ်တယ်လို့ပြောတာကတော့လောကကြီးရဲ့အမှန်တရားလေးချက်ကိုမြတ်စွာဘုရားဟောလို့ရှိလောကဆိုတာဒုက္ခသစ္စာလောကသမုဒယဆိုတာသမုဒယသစ္စာလောကနိရောဓဆိုတာနိဗ္ဗာန် လောကနိရောဓဂါမိနိပတိဗိဒါကမေကသစ္စာလို့ဒီသစ္စာလေးပါလောကနဲ့ဆက်ဆက်ပြီးအမှန်တည်တဲ့ပုဂ္ဂိုလ်မှဗုဒ္ဓလို့ခေါ်ပါတယ်လို့ဘုရားဆိုတာဟာဒီလိုပုဂ္ဂိုလ်မျိုးဆိုတာကိုဘုန်းကြီးတို့တွေမှန်းဆပြီးတော့ကြီးညိုလို့ရတယ်ပေါ့နော်လောကဆိုအဲ့ဒါလို့အမှန်တရားတွေကိုအကြောင်းနဲ့အကျိုးနဲ့သိတယ်လောကကြီးကိုသိတယ်ဆိုတာအကျိုးကိုသိတာ လောကဖြစ်ကြောင်းတရားကိုသိတယ်ဆိုတာအကျိုးကိုသိတာလောကရဲ့ချုပ်ငြိမ်းရာနိဗ္ဗာန်ကိုသိတယ်ဆိုတာအကျိုးကိုသိတာထိုချုပ်ငြိမ်းရာနိဗ္ဗာန်အကြောင်းတို့အကျင့်တရားကိုသိတယ်လို့ဆိုတာကြတော့အကြောင်းတရားကိုသိတယ်လို့အကြောင်းအကျိုးနှမျိုးအကြောင်းနှမျိုးဒါမှန်ကန်တဲ့သစ္စာလေးပါတရားပဲလို့အဲ့ဒီသစ္စာလေးပါကိုတရားကိုသိတော်မူတဲ့မြတ်စွာဘုရားမှာဒီ တထာဂတလို့လမ်းစဉ်ကနေပြီးလမ်းမချော်ပဲနဲ့မမှန်ကန်ကန်လာနိုင်တော့တထာဂတတကယ်ကိုတထာဂတဆိုတဲ့စကားလုံးကိုအင်္ဂလိပ်လိုပြန်တဲ့အခါကျတော့ that's next လို့ပြန်ဒီတိုင်းပဲလို့ဆိုလို့နော် မှန်တဲ့လမ်းကြောင်းအတိုင်းသို့မဟုတ်ရှေးဖျားတွေလာခဲ့တဲ့လမ်းကြောင်းအတိုင်းအာဂတရောက်လာသူတို့ဒီလိုသေးပဲရှိတယ်။နော်မှန်ကန်တဲ့လမ်းကြောင်းအတိုင်းပဲဖြစ်ပေါ်လာတဲ့ပုဂ္ဂိုလ်အဲဒီလိုမြတ်စွာဘုရားရဲ့ခွန်ကြီးတွေကိုဖော်ပြတာဖျားဆိုတာအခုလိုလောကနဲ့ဆက်ဆက်ပြီးတော့အမှန်တရားလေးချက်ကိုကြာကြာနာနာသိရှိနားလည်တယ်ပေါ့ သို့သောအဲ့လိုမှန်တရားလေးချက်သိရှိနားလည်တဲ့ပုဂ္ဂိုလ်သူမြတ်ကိုမှန်ကန်တဲ့ပုဂ္ဂိုလ်လမ်းကြောင်းမှန်တိုင်းရောက်ရှိလာတဲ့ပုဂ္ဂိုလ်လို့တထာဂတလို့ဘာကြောင့်ခေါ်ရသလဲဒီတထာဂတဆိုတဲ့စကားလုံးကဒီနေရာအလိုက်အဓိပ္ပာယ်ဖော်ဆောင်ရတယ်ဒီနေရာမှာဖျားဆိုတဲ့အဓိပ္ပာယ်ကိုယူတယ် တခြားနေရာမှာတတဝါလို့ဆိုတဲ့အယူဆတထာဂတကိုတတဝါလို့ခေါ်တာလည်းရှိတယ်နော်တတဝါလို့ခေါ်တဲ့ဟာလည်းရှိတယ်နောက်ဖရာယဟန္တာလို့ခေါ်တာလည်းရှိတယ်ဒီနေရာမှာတော့ယဟန္တာဆိုတဲ့အဓိပ္ပာယ်အဲ့ဒါလို့အဲ့တော့မြတ်စွာဘုရားသခင်ကိုရောမြတ်မှန်ကန်တဲ့လမ်းကြောင်းလို့ဆိုတဲ့နေရာမှာဘာတွေမှန်ကန်တယ်လဲ ဘလို့မှန်တယ်လဲလို့ဆိုတာအချက်၄ချက်နဲ့ဒီတုတ်တံမှာဖော်ပြထားတာဖြစ်တယ်လောကကြီးမှာเนาะလောကကြီးမှာဒီလောကကြီးရဲ့အတွေ့အကြုံတွေကဲဘုန်းကြီးတို့တွေလောကရဲ့အတွေ့အကြုံဆိုတာဘယ်လိုပြောမလဲသရဝတိအားလုံးရဲ့အတွေ့အကြုံဆိုတာဘာလဲမျက်စိနဲ့မြင်တာအတွေ့အကြုံတစ်ခုပဲเนาะ
Nane jayare taniha twichong tuku. Nane jayare atangu, miasine mienu miyahu. Miasine miyare singule, nane jalu miyahu. Tajamu loka yima twichong niu chonai mesu, eh? Pari lelese. Miasine miyare ayari. Nane jayare ayari. Nakaune nanshu yare ayari. Layane layare ayari. Kanagune titu yare ayari. Miasine miyare ayangu tita lu kore. Yenu yare ayari. Nane jara jaro tuta lu tone. Now nakaune nanaru layane layataru. Di kanagune titu yare ayari. Kukaya jin sasa dwara pshedoja muta lu. Tegego yoshi tika tware yam muda. Erelu Naraku Saina Diare ya winyada. Mimi Gore Yashi Kanzabura Bata Kukure Laisha Nide Ayonia Priyedita. Say Tega Nibi Janzi Say Kubido Say Kurema Bolare Yarega Anuisari Dalu. Era for you to re loga ye, a twee jong lo shall I mesu, dear little worship. Pam ship. No? Ludi, a twee jong shajare, so a body, twee jong shararo. Yes, in it, ye had it, yariu. Nane jayame ya, nakong, laya, kokayane tiame ya. Say net tiare ya. Dear little worship, pam ship. Eri, hari ne patte biro. Yes, of ya. Alo. Yes, in a minute, ya alone le dire. Nane jare, ya alone le dire. Nakaune, leane, canagone, tituare, ya alone le dire. Say ne diare, ya alone le dire. Loga ludare, alo. Tishida, mandemia. Tishiere, ya alone. Yes, of ya the king, Kuramya. No. Tabantan, the target day, not beat them both. Erari, alone, yes, of ya. Tishida. Erajamulu, the Tagadalu covered it. She died indeed. Solura, she died indeed. Loga, you might get pinned out, pinned it, died indeed. A man died indeed. Erajam, the Tagada. To get she died indeed. Taga, the chip. Now, Judy, the checker. Yes, of Yaha. The ဖျားဖြစ်သူရောက်ပြီးတော့အမှန်တရားကိုသိရှိတဲ့ရက်ကတည့်ရက်ပြိနိဗ္ဗာန်စံနေဆိုတာကြတော့တည့်ရက်ပေါ့ဆိုလိုတာကဖျားဖြစ်တဲ့နေ့ရက်ပြိနိဗ္ဗာန်စံနေနေ့ရက်နှစ်ခုဖျားဖြစ်တာကနော်35နဲ့95ရွယ်မှာအမှန်တရားတွေအားလုံးကိုသိလို့ ไอ้นี่มาพระพิทธิ์ตัวยောက်တယ်กสุณลาภีณีญสว่าโดอวินิญญานี่ပြီးတော့ตะกองจောလို့မနေ့မိုးလင်းကနေမှာพระพิทธิ์တယ်กสุณลาภีณีญพระพิทธิ์တယ်နောက်တစ်ခါปรินิพพานสันတော့ตลอด 45နှစ်ကာလအတွင်းဘုရားဆုံးမတရားတွေကိုဟောပြောခဲ့တယ်ဆုံးမစကားတွေကိုတရားတွေကိုဟောပြောခဲ့တယ်နော်အဲ့ဒီ45နှစ်အတွင်းမှာမြတ်စွာဘုရားပြောသမျှဟောသမျှတွေဟာလုံးဝတိကျတေချာမှန်ကန်တယ်အမှားလုံးဝမရှိဘူး ဟောတဲ့တရားဘယ်ဟာဖြင့်လွဲသွားတာဘယ်ဟာလေးဟာဖြင့်လိုသွားတာတခုမှမရှိဘူးတဲ့တပ္ပန္တံတထေဝဟောတိဒီကြားထဲမှာဟောသမယတရားတွေဟာအလုံးအမှန်တရားတွေကြီးပဲလို့ဒီလိုဆိုတာခဏိခိတ္တံပဲကြည့်လိုက်လေမြတ်စွာဘုရားဟောတဲ့တရားနိဗ္ဗာန်ရောက်ကြောင်းတရားတာထာစီးပွားဖြစ်ကြောင်းတရားဟောထားတာလေးပဲကြည့်လိုက်အောင်မြတ်စွာဘုရားစီးပွားဖြစ်ခြင်းလို့ရှိရင်ဥဋ္ဌာဏတံ္မရာ ကျိုးစားရမယ်ဝီရိယနဲ့ပြည့်စုံရမယ်အဲ့ထဲမှာဝီရိယနဲ့ပြည့်စုံရမယ်ဆိုတဲ့ထဲမှာမြတ်စွာဘုရားဘာရီထက်ပြတော့ဆိုလွန်ခဲ့တဲ့နှစ်ပေါင်း 1600 ကနော်
တခေါ်လုပ်ငန်းကြွကြမှုရှိရမယ်အနာလဒဆွဲကောင်းရမယ်ဥပါယဝိမန္တာနိဗ္ဗညာရှိရမယ်ဟောကျိုးစားတိုင်းမရဘူးဆိုတာပြတာနော်အဲ့ဒါနဲ့တော့ကျမ်းဖန်ပြီးဘာသာပြန်ပြတာမဟုတ်ဘူးတခေါ်ဆိုတာဒီစကလုံးကိုအဓိပ္ပာယ်ပြန်မယ်ဆိုရင်ကျွမ်းကျင်တယ်လို့ပဲပြတာအနာလဒဆွဲကောင်းတယ်မပြင်းဘူး ဥပါယဝိမန္တာဆိုဥပါယဆိုနိလအိန္ဒိယနိုင်ငံတို့သွားကြည့်နိဗ္ဗညာဥပါယဝိမန္တာပဲပြန်သူတို့ဟောတာဥပါယဆိုနိလဝိမန္တာဆိုတာပညာနိဗ္ဗညာတက်ကနိုလော်ဂျီလို့ခေါ်တဲ့နိဗ္ဗညာအလံကတုံအလံတောင်ဝိတ္တတုံကိုယ်တိုင်လုံနိုင်စွာရှိတယ်စီမံခန့်ခွဲနိုင်စွာရှိတယ်မင်းနေဂျ်မင့်အဲ့ဒီအချက်တွေနဲ့ပြည့်စုံရင်ဒါ စီပွားရနိုင်အရက္ခသမရာကိုရှာထားတာတွေကိုအလေလွဲမရှိအောင်ထိန်းသိမ်းဆော့ဆော့နေရမယ်သမတ်စီဝိတာဝင်ငွေထွက်ငွေမြတ်တောက်အောင်သုံးဆွဲထားရမယ်ကလျာဏမိတ်တတာမိကောင်းဆွေကောင်းရှိရမယ်လို့ဆိုဒီအချက်၄ချက်နဲ့ဆိုရင်ဒီဘဝမှာစီးပွားဖြစ်ပါတယ်လို့ဘုရားဟောတာဒါလောကီကိစ္စနဲ့ပတ်သက်ပြီးဟောတာအလုံးရှင်လို့သမားနဲ့ပတ်သက်ပြီးဆက်ဆံရေးတွေဟောထားတာဒီကနေ့ခေတ်က business ethics ဆိုပြီးတော့ အသိစမ်းလုပ်ပြီးတော့ရေးနေကြတာမြတ်စွာဘုရားလွန်ခဲ့တဲ့2000ကျော်ကတည်းက ဒီ ethics ဆိုရင်ကျင့်ဝတ်နဲ့တည်ကရေးပြီးတာဟောပြီးတာပဲเนาะဟောပြီးတာဘယ်လောက်ထိအောင်တေချာတော့ဆိုလို့ရှိရင်လှုပ်တာမလှုပ်တာအသာထားအလို့ရှင်နဲ့လှုပ်သမားစိတ်ကောင်းထားလို့ဘုန်းကြီးတို့ရှင်းပြီးတော့ဟောထားတဲ့အထက်မှာကြည့်သို့မဟုတ်မြတ်ဗုဒ္ဓရဲ့လောကဝိဇ္ဇာလမ်းစဉ်ဆိုတာကိုကြည့်အလို့ရှင်ကလှုပ်သမားပေါ်မှာဘယ်လိုဆက်ဆံတယ် ဆက်ဆံရမယ်။အင်ပလိုယာအင်ပလိုယီအလုပ်သမားကအလို့ရှင်နဲ့ဘယ်လိုစိတ်နေသဘောထားရမယ်ဆိုတာအပြန်အလှန်ထိန်းကြီးထားတဲ့ချင့်ဝတ်တွေဖော်ပြထားတာရှိတယ်။ဆိုပါစို့အလုပ်သမားတယောက်ကျမကြီးမကောင်းဘူးဆိုရင်လှုပ်ရှင်ပြစ်မထားအောင်ငါလည်းမဆိုင်ဘူးဆိုပြီး။နော်ခွင့်ရတီးပေးတယ်နော်လစာအပြည့်နဲ့ခွင့်ရတီးပေးတယ်စေကူဘိုးတွေပေးတယ်။ဟောဒါတွေကမြတ်စွာဘုရားဟောခဲ့တဲ့အထက်မှာပါ ခုခင်မှာခင်မိတဲ့နီးလို့ဒီလိုထင်ကောင်းထင်ကြလိမ့်မယ်မဟုတ်ဘူးမြတ်စွာဘုရားအလုပ်သမားတွေကြတော့လည်းပဲဘယ်လိုပေးထားတော့ဆိုအေးအလုပ်ကျိုးစားရမယ်တက်တက်ကြွကြွလုပ်ရမယ်ပြင်းပြင်းရောမလုပ်ရဘူးအလုပ်ကိုယူသေးရမယ်လေးစားရမယ်ဆိုဟောအကုန်လုံးပါအဲ့ဒါလို့မြတ်စွာဘုရားဟောထားတဲ့အတိုင်းလိုက်နာကျင့်သုံးကြမယ်ဆိုရင်လှုပ်ရှင်လှုပ်သမားဈာမှာပြဿနာဆိုတာရှိစရာအကြောင်းမရှိလို့ဒါကြော
ဘာလို့တပ်ပန်တန်တတိဝရပြောတဲ့အတိုင်းဟာလုံးဝမှန်တယ်လို့ဒါကြောင့်မလို့တထာဂတအမှန်အတိုင်းပြောသူဆိုတဲ့ခုံနဲ့ချီချူရတယ်အနေထားမျိုးရှိမြန်မာနိုင်ငံဟာမြတ်စွာဘုရားရဲ့ဆုံးဝတရားတော်တွေကိုလက်ခံရရှိထားတဲ့နိုင်ငံတစ်နိုင်ငံဖြစ်တယ်ဒီတရားတွေကဗမာပြည်မှာဟောတာတခုမှမရှိဘူးအိန္ဒိယနိုင်ငံမှာဟောခဲ့တာ သို့သောအိန္ဒိယနိုင်ငံလူတွေရောဖျားဟောတဲ့ဟာတွေမေ့ထားကြပြီလေသူတို့ရင်ထဲနှလုံးထဲမှာမရှိသလောက်ဖြစ်သွားတယ်ဒါပြင်ဗုဒ္ဓဂယာတို့ဘာတို့ဖျားဘူးဌာနတွေမရှိဘူးလားလို့ဆိုရှိတယ်ဘာအတွက်ထားတာတော့ဘုမပြေဟာဖျားဘူးတွေစီကပတ်စံရလို့ထားတယ်အနေနဲ့ရရကဖျားဘူးတွေကလာဖျားဘူးတယ်ဆိုရင်ပတ်စံတွေရတယ်ဝင်ငွေကောင်းလို့ထားတာဖျားတရားကြီးညွန့်လို့ထားတာမဟုတ်ဘူးဟုတ်အဲ့တော့ ရသောဗျာရဲ့အဆုံးအမတရားတော်တွေဟာပြန်လည်ရှင်သန်ပြီးတော့လူတွေရဲ့နှလုံးသားထဲမှာလိုက်နာကျင့်သုံးတဲ့ရှင်သန်မှုဖြစ်လာပြီဆိုရင်တော့ကောင်းကျိုးချမ်းသာတွေရမှာတေချာပေါ့မလွဲပါဘူးဖရာရဲ့အဆုံးအမတိုင်းစီးပွားရှာမယ်ရသောဗျာရဲ့အဆုံးအမတိုင်းဘဝမှာနေကြမယ်ဆိုလို့ရှင်အတန်မှကြီးပွားတိုးတက်ပြီးတော့အနေရဲ့ငယ်ငယ်နဲ့စိတ်ချမ်းသာကိုချမ်းသာ ကြည့်ပါတော့တဲ့နိုင်တဲ့အနေထားရှိပါတယ်။နံပါတ်3ကတော့ဘာလို့ဆိုရင်ခုနပြောတယ်ယထာဝါရီတထာဝါရီ။မြတ်စွာဘုရားဟာဘယ်တော့ပဲဖြစ်ဖြစ်ပြောတဲ့အတိုင်းပဲလုပ်တယ်။လုပ်တဲ့အတိုင်းပဲပြောတယ်။ပို့လို့မရှိဘူး။လုပ်တာကိုမပြောဘူး။မပြောတာပြောတာကိုမလုပ်ဖဲနေဘူး။ပြောတဲ့အတိုင်းလုပ်တယ်လုပ်တဲ့အတိုင်းပြောတယ်။ ဒါကြောင့်မြတ်စွာဘုရားကိုတထာဂတလို့ခေါ်တယ်လို့ဆို။ဒါဟာ
ဖျားမှာရှိနိုင်တဲ့အရေးချင်းတစ်ခုဆိုတော့တမန်ပုဂ္ဂိုလ်တွေဟာပြောတဲ့အတိုင်းမလုပ်ကြဘူးဆိုတာထင်ရှားတယ်ပေါ့နော်လုပ်တဲ့အတိုင်းလည်းမပြောကြဘူးလို့ဆိုလို့ဒါမှမဟုတ်အပြောတရားလုပ်တရားဖြစ်သည့်အတွက်ကြောင့်သစ္စာတရားတွေဟာရွေရွေးနေတယ်လို့သူတို့ပြောလို့ရတယ်နံပါတ်၄အချက်ကြတော့မပြောတော့ဘူးဆိုမြတ်စွာဘုရားရဲ့ကိုရောမြတ်ဟာလောကကြီးမှာမွေးဖွားတာဖြစ်တော်လဲပဲလောကကြီးကိုအရေ
ကိုချင်းတီလာအပြင်လဲမြတ်စွာဘုရားအသာစီးရနေတယ်ဖះကိုမိတယ်လို့တောင်းပါမရှိဘူးဒါဟာလွှမ်းမိုးထားတယ်လို့ပြောတာနော်နိုင်ကျင်တာပြောတာလွှမ်းမိုးအရေးချမ်းအပြင်ဘယ်သူမှမမိဘူးလွှမ်းမိုးထားဘယ်သူမှကြော်မတက်နိုင်ဘူးဖះရဲ့အရေးချင်း သမားရိဆွမ်းအားဖြင့်လေဖျားပေါ်မှာကြော်တက်တဲ့ပုဂ္ဂိုလ်ရှိဘူးပညာဆွမ်းအားဖြင့်လေကြော်တက်နိုင်တဲ့ပုဂ္ဂိုလ်ရှိဘူးဒါကြောင့်မို့အဘိဘူးအနာဘိဘူးတော်တဲ့မြတ်စွာဘုရားအားလုံးနဲ့တာတယ်သူတဲ့တာတဲ့လူတူးမှမရှိဘူးတဲ့ဒါတွေမကဘူးအညတ္တထုတတော်အမြင်ရှိတဲ့နေရာမှာမြတ်စွာဘုရားရဲ့အမြင်ကိုဘယ်သူမှမမိဘူးလို့ဆိုလို့ အတိတ်ကိုပဲကြည်အောင်မလားပစ္စုပန်ကိုလည်းကြည်မလားတို့မို့အနာဂတ်ကိုပဲမျှော်ကြည်မလားမြတ်စွာဘုရားရဲ့အမြင်ဉာဏ်ကိုမှီတဲ့ပုဂ္ဂိုလ်ကတဝမရှိဘူးဝတ္တဝုဋ္ဌိစိတ်ကိုစိုးပိုင်တယ်မြတ်စွာဘုရားနော်ဘုန်းကြီးတို့တွေကစိတ်ကိုစိုးပိုင်တာမဟုတ်ဘူးစိတ်ကကိုယ်ကိုပိုင်နေတာစိတ်သွားရကိုကဖြစ်နေချာမြတ်စွာဘုရားကြတော့မဟုတ်ဘူးစိတ်ကိုစိုးပိုင် သူရဲ့အလိုကြတိုင်းစိတ်ကဖြစ်ရတယ်စိတ်လိုကြတိုင်းပဲတော့မှမလိုက်ဘူးလို့ဆိုလို့အဲ့ဒါလို့ကိုပြောချမ်းတာတဲ့မြတ်စွာဘုရားရဲ့အရေးချင်းနေလေးနံပါတ်အနေနဲ့အခုလို့ဖော်ပြတာဒါကြောင့်မြတ်စွာဘုရားကိုတထာဂရလို့ခေါ်ပါတယ်လို့အဲ့ဒီလောကတုတ်တံမှာဖះဆိုတဲ့ပုဂ္ဂိုလ်ဟာလောကဖြစ်ကြောင်းတရားလောကရဲ့အချုပ်ငြိမ်းမှုလောကချုပ်ငြိမ်းမှုတို့ရောက်ရှိနိုင်တဲ့အကျင့်တရားဆိုတဲ့ အမှန်တရားလေးချက်ကိုရှင်းရှင်းကြီးသိပြီးတော့သူပြောသည်မယအားလုံးအရာခတ်သိန်းကိုသိယုံမြတ်မကပြောသည်မယတွေနဲ့အားလုံးအမှန်အပြောနဲ့အလုပ်ဟာတပြေးညီဖြစ်ပြီးအားလုံးနဲ့ခုံကြီးအားဖြင့်လွှမ်းမိုးပြီးကြော်တက်နေတဲ့ပုဂ္ဂိုလ်အနန္တတကုရှင်လို့ပြောတာမဟုတ်ဘူးဒါနော်ဉာဏ်တတကုရှင်မြတ်စွာဘုရားတရားရေးအားလုံးနဲ့ ပို့ပြီးတော့အသိဉာဏ်ရှိတဲ့ပုဂ္ဂိုလ်နတ်မဟုတ်ဘူးဖရာလူသားလောကလူတွေကနတ်ကိုမှအထင်ကြီးတာမြတ်စွာဘုရားအဲ့ဒီနတ်တွေတဲ့တာလွန်ခော့ဆိုတာတွေတဲ့တာလွန်တယ်လို့သူတို့ဆိုတယ်ခော့ဆိုတာဟာမြတ်စွာဘုရားဗြဟ္မာတွေကိုလူတွေကကောင်းကင်ဘုံကခော့ဆိုတာဗြဟ္မာတွေကိုခေါ်တာဖြစ်တယ်တခါတော့ကမြတ်စွာဘုရားဗြဟ္မာဘုံကို သူစွန့်ရည်တတ်တည်နဲ့ကြွတော်မူတယ်ရောက်တဲ့အခါကျတော့အလုံးကြောက်ကြလိမ့်မယ်အောင်ရင်းရှိပါတယ်မှာပါတယ်ပကဗြဟ္မာကြီးဆိုဗြဟ္မာဘုံမှာပဲလင်းကဆက်လောက်သူကဗြဟ္မာတွေကြီးဖြစ်နေတဲ့အခါသူ့ကိုယ်သူမသေးဘူးလို့ထင်တယ်။ဘာကြောင့်လို့ဆိုရင်သူကဘဝပြောင်းတာလေးကမျက်စိတမိတ်ပဲသူတို့ကြတော့ပြန်မွေးတာလေမျက်စိတမိတ်လူလိုသေးဖို့ရအတွက်အသက်ငယ်နေရတာမဟုတ်ဘူးမွေးတော့လည်းပဲ မိခင်ဝမ်းထဲမှာအကြာကြီးအောင်းနေရတာမှမဟုတ်တာမျက်စိလေးမိတ်အိပ်ပျော်ရနိုးသွားသလိုနောက်တစ်ခုနောက်ဘဝတစ်ခုရောက်ပြန်မျက်စိလေးမိတ်လိုက်တာပြန်ဖွင့်လိုက်တော့နောက်ဘဝတစ်ခုရောက်ပြန်အဲ့ဒါတော့ဒီအနေထားမျိုးရောက်တဲ့အခါကျတော့မျက်စွာဘုရားကြွလာတာလဲတွေ့ရသူကနော်ဘာပြောတော့ဆိုဒီဗြဟ္မာဘုံကြီးဟာတဲ့နေဆထာဝရအမြဲဘုံကြီးဖြစ်တယ်ဒီလာတာကိုကြိုးစိုးပါတယ်ကောင်းပါတယ် ဒီကိုလာပါလို့ဆိုပြီးတော့မြတ်စွာဘုရားကိုကြိုးစိုးပြောတော့မြတ်စွာဘုရားသူ့ကိုဘာပြောလိုက်တောင်းဆိုရအဝိစာကတော်ignorant မသိတဲ့စိတ်တည်းကလွှမ်းမိုးနေတာကိုအဝိစာကလွှမ်းမိုးနေတယ်မသိလို့ပြောနေတာလို့မြတ်စွာဘုရားပြောလိုက်တဲ့အခါမှာကျန်တဲ့ပြမာတွေကပါအာအာတင့်သွား ဘသူမှမပြောရဲတဲ့ဗြဟ္မာမင်းကြီးကိုမြတ်စွာဘုရားအဝိစာကတော်မင်းဟာမသိလို့ပြောနေတာကြီးပဲအဲ့ဒီမှာမြတ်စွာဘုရားကအကုန်လုံး
သူဟာဒီဘုံမတိုင်ခင်ကဘယ်ဘုံဖြစ်တယ်အဲ့ဒီဘုံမတိုင်ခင်ကဘယ်ဘုံဖြစ်တယ်ဘာကြောင့်မြတ်မဖြစ်လာတယ်ဆိုတော့သူဘာတွေလုပ်ခဲ့တယ်ဆိုတာကစပြီးလင်းငါဘုရားမြတ်စွာဘုရားကရှင်းပြလိုက်တော့သူလည်းမှတ်မိတယ်အဲ့ကြတော့အဲ့လိုရှင်းပြလိုက်တဲ့အခါကျတော့မှသူဟာလက်ခံသွားတယ်ဘုရားပြမကြီးကိုအောင်းနေဆိုတဲ့အောင်းခြင်းရှိပါတယ်မှာအဲ့ဒါအဲ့တော့အတိညာအပြင်လည်းပဲမြတ်စွာ
ဒီကုလုံးကိုလွှမ်းမိုးပြီးတော့အစွမ်းတကူတွေနဲ့ပြည့်စုံဖြည့်ုံများမကအတိညာအပြင်လည်းလွှမ်းမိုးနိုင်တယ်ကိုချင်းသီလအပြင်လည်းလွှမ်းမိုးနိုင်တယ်မန္တရားကိုတည်တဲ့နေရာမှာလည်းလွှမ်းမိုးနိုင်တယ်ဒီလိုဆိုလို့အဲ့ဒီလွှမ်းမိုးနိုင်မှုတွေကြောင့်မြတ်စွာဘုရားသခင်ကိုရောမြတ်ကိုဒီတထာဂတလို့ခေါ်ပါတယ်လို့ဆိုပြီးဖျားကို ချီးမွမ်းထောမရနာစရာအနေနဲ့ကြည့်မယ်ဆိုလို့ရှိရင်လောကလူသားတွေထဲမှာတဲ့မြတ်စွာဘုရားဟာနော်ဒံတော်ဓမ္မယဒံတိထောယဉ်ကျေးတဲ့ပုဂ္ဂိုလ်တွေထဲမှာတော့အယဉ်ကျေးဆုံးလို့ပြောနော်ဒံတော်ဓမ္မယဒံတိထောလောကမှာယဉ်ကျေးတယ်ဆိုတဲ့ပုဂ္ဂိုလ်တွေ ဘလောက်ပဲယဉ်ကျေးပါတယ်ဆိုတဲ့ပုဂ္ဂိုလ်တွေတဲ့တာကိုတာတယ်လို့သူဆိုလို့တယ်တန်တော်တမယတံဣတိမြတ်စွာဘုရားဟာတကယ်ကိုသူတော်ကောင်းစိတ်တတ်အပြည့်နဲ့စိတ်နှလုံးအေးချမ်းတဲ့ပုဂ္ဂိုလ်တွေထဲမှာဆိုရင်သူဟာစိတ်နှလုံးအေးချမ်းမှုရှိဆုံးပုဂ္ဂိုလ်ဖြစ်တယ်မုတ်တော်မောစရတံအခေါ် ကိလေသာဆိုတဲ့အငြိကြီးတွေကလည်လွတ်သွားတယ်ဆင်းရဲဒုက္ခတွေအလုံးကလည်လွတ်သွားတယ်ဆိုတဲ့ပုဂ္ဂိုလ်တွေထဲမှာလွတ်မြောက်ပြီးဖြစ်တဲ့ပုဂ္ဂိုလ်တွေထဲမှာတော့အထွတ်ထိပ်ရောက်အောင်လွတ်မြောက်ပြီးဖြစ်တဲ့ပုဂ္ဂိုလ်ဖြစ်တယ်တဲ့တိန်တော်တာရယတံဝရောအခက်ခဲတွေကိုကျော်လွှားသွားတဲ့ပုဂ္ဂိုလ်တွေထဲမှာလည်းမြတ်စွာဘုရားအခက်ခဲကိုကျော်လွှားတဲ့နေရာမှာအမြင့်မြတ်ဆုံး
ဒီလိုအရေးချင်းမျိုးတွေကိုနတ်ဖြစ်ပေမဲ့လို့ပြမဖြစ်ပေမဲ့လို့မရနိုင်ဘူး။မြတ်စွာဘုရားအဲ့ဒီအရေးချင်းတွေအားလုံးရတယ်။ရှင်ကြီးတဲ့ပုဂ္ဂိုလ်တွေမှာဆိုရင်လည်းထိတ်တန်း။နော်။ငြင်းချမ်းမှုစိတ်နှလုံးအေးချမ်းမှုရှိတဲ့ပုဂ္ဂိုလ်တွေထဲမှာလည်းပဲထိတ်တန်းပဲ။ ခဲခဲတွေကိုကြော်လွားပြီးပုဂ္ဂိုလ်တွေထဲမှာလည်းပဲထိတ်တန်းမယ်လို့မြတ်စွာဘုရားအားလုံးပေါ်မှာကြော်တက်လွမ်းမိုးထားနိုင်တဲ့အရေးချင်းပြီးွားတဲ့ပုဂ္ဂိုလ်တို့ဥဒါလင်ဖြစ်တယ်မြင့်မြတ်တဲ့သူတော်စင်တို့ဥဒါလင်ဖြစ်တယ်ဆိုတာကိုဒီသုတ်တံမှာပြောဆိုပြီးအားလုံးလူသားတွေကသာမကနတ်တွေကဗြဟ္မာတွေကအစမြတ်စွာဘုရားကိုလည်းအချီးမိုးပြီးရှ िख ိုးကြရေတဲ့အေးဒါကြောင့်ဒီနေရာမှာပြောတဲ့အတိုင်းလုပ်တယ်လုပ်တဲ့အတိုင်းပြောတယ်ဆိုတာမြတ်စွာဘုရားရဲ့ဂုံအရေးချင်းဖြစ်လို့ဒီကနေ့ပြောတဲ့အတိုင်းမလုပ်ကြဘူးလုပ်တဲ့အတိုင်းမပြောဘူးဆိုတာဟာတာမန်ပုဂ္ဂိုလ်ရဲ့ဖြစ်နေတဲ့အနေထားတွေဖြစ်လို့ဘုန်းကြီးတို့တွေတန်တဲ့မြတ်ပြောတဲ့အတိုင်းလုပ်ဖို့လုပ်တဲ့အတိုင်းပြောဖို့ဆိုတဲ့သစ္စာတရားကိုထိမ့်သိမ်းဆောက်ရှောက်ပြီးမ
Yavuraya Soma Dang Laina Chendong Nanya Pasi Gundari. Mita Boya Tadawa Myaswa Piyang Kwa Chanda Javasi Tadawa Myaswa Piyang Kwa Chanda Javasi Mita Yijang Dongap Shang Nijan Javasi Mita Yijang Dongap Shang Nijan Javasi Tashi Jamma
Sechanda. Loya Sanda Pivadi. Leshi Jamma. Sechanda. Loya Sanda Pivadi. Polanda Duka Bingesa Mida Bone Indu Thingama. Manodra di Davidam Pawayandu Dukandaka. Mida Bone Indu Thingama. Subambu Amidada Hu Yam Yu Bawing Wila Mini Yonin Sheyo Bonsoya Jinya. Davidan Jime Odong Donzo Miazwa Tadwa Dui. Manodra di Mimiab Shusin, Ichi Lindi, Yizim Ji Din, Sinalo di Hudo, Ye Aini, Drin Night. Duka Vingaza, Sintaura, Imiachita, Daya Buenan, Chanda Duka, Di Hudo, Kumodra, Java Nudi, Polanda, Wanda, Shrim, Yu, Womon Lule, Jinu, Wejong, Pubuinya, Goni, Simi. Duka Naga, Lea, Lee, De, Yoshe, Timbian, Bidi, Di Hudo, Yananudi. Bawa yang dukong suam betui, jang lain yui ni jak wazi gong tadi. Jini nya cimpa pilu eto, wadwin kala tema puza, atu tema temene salin yui. ကြရအလူရှင်မိသားစုများနဲ့အတူအလူရှင်အသီးပြီးတို့ဤလူရန်မှုများကိုဆောင်ရွက်ကြရန်ဖြစ်ပါတယ်ခင်ဗျာဆရာတော်ဘုရားကြီးထံအဆက်စွာလူရန်နိုင်ငံအတွက်ဆရာတော်ဘုရားဤကပ္ပိယကာရကအဖြစ်ဥအောင်ထေးမှဆောင်ရွက်ပေးပါရန်လေးစားစွာပန်ကြရပါတယ်ခင်ဗျာတရားအလူရှင်မိသားစုများဖြစ်ကြသော ဖခင်ကြီးဦးအောင်မြင့်အားရည်စူး၍ရန်ကုန်မြို့နေမိခင်ကြီးဒေါ်ဆမ်းမြင့်သမီးကြီးမဆွေဆွေမွန်ပါမောင်ရဲထွတ်အောင်မမိုးမိုးသမီးငယ်မထွေးထွေးလင်းမိသားစုတို့မှာသင်ငန်းနဲ့ဓမ္မဘူဇာလှူဒါန်းငွေကျပ်9သိန်းလှူဒါန်းပေးရန်ဖြစ်ပါတယ်ခင်ဗျာ ဖဲမိဘများကိုအမှုထားလျက်ရန်ကုန်မြို့ဦးရဲတင့်ဒေါ်တင်တင်ဝင်းပါမောင်ဒီဟအောင်မိသားစုတို့မှသင်ငန်းနဲ့ဓမ္မပူဇာလူတော်ငွေကျပ်9သိန်းလူရန်ပေးရန်ဖြစ်ပါတယ်ခင်ဗျာ ရန်ကုန်မြို့ဦးငွေကြည်မိသားစုမှဓမ္မပူဇာတသိန်းလှူဒါန်းပေးရန်ဖြစ်ပါတယ်ခင်ဗျာ
ရန်ကုန်မြို့ဦးထွန်းသိန်းသမီးမအေးအေးသိန်းမိသားစုမှဓမ္မပူဇာတသိန်းတထောင်လှူဒန်းပေးရန်ဖြစ်ပါတယ်ခင်ဗျာရန်ကုန်မြို့ဓမ္မမိတ်ဆွေများမှလှူဒန်းသောဓမ္မပူဇာ8,500 ကျပ်အားအများကိုစားမတ်လွင်လွင်မြင့်မှလှူဒန်းပေးရန်ဖြစ်ပါれခင်ဗျာရန်ကုန်မြို့ဦးတောင်းလွင်ဒေါနုနုရီမိသားစုမှတသိန်းနဲ့တရားနာပရိသတ်တို့၏လူဒန်းမှု36,900တို့အားဦးတောင်းလွင်မှလူဒန်းပေးရန်ဖြစ်ပါれခင်ဗျာတတဝါပေါင်းတို့အားကုသိုလ်အမြကိုစီရရှိကြစေရန်ရေသက်သွန်းချဝေမြလိုကြသည်ဖြစ်ပါ၍ရေသက်ချတရားချီးမြှင့်တော်မူပါရန်ခြေတော်ဆုံးဥခတ်၍ယူသေးစွာလျှောက်ထားအပ်ပါသည်ဖေဟာအာလုံးဆွေတဲ့အရှင်ဖေဟာဖေဟာဖေဟာတို့တို့သည်ဖေဟာတို့တို့သည်ဓမ္မအသိဉာဏ်ဖေဟာရှိမတော်လင်ဘေဗံချမ်းသာကိုဘေဗံချမ်းသာကိုမြတ်မပြုနိုင်ပါသောကြောင့်မြတ်မပြုနိုင်ပါသောကြောင့်ဓမ္မအတိညာဓမ္မအတိညာရရှိစေရန်ရရှိစေရန်ရှိတန်ကြလည်းရှိတန်ကြလည်းဓမ္မသဘင်ဓမ္မသဘင်ရှင်းခြင်းပါရှင်းခြင်းပါပြုလို့ကြ၍ပြုလို့ကြ၍အမတ္တဒါနာဓမ္မဒါနာတရားအလှူတော်ကိုပေးလူကြပါကုန်၏တရားတော်မြတ်ကိုယောသိလေးမြတ်စွာမမတ်သားသာအာယုန်ထားလျေနာကြကြပါကုန်၏တရားတော်မြတ်ကိုတတဘဝုထုအဆုစုရုဖြင့်ပူဇော်ကြပါကုန်၏ယနေ့ယခုအာထုပ်ပြုလုပ်ကြရသောတရားဟောရခြင်းဓမ္မဒေသနာတရားနာရခြင်းဓမ္မသဝနာတရားတော်ကိုတရားတော်ကိုပေးလူရခြင်းဓမ္မဒါနာတရားတော်ကိုတရားတော်ကိုပူဇော်ရခြင်းဓမ္မပူဇာဓမ္မပူဇာကုသစေရနာကုသစေရနာအဖျားပြားတို့သည်ဒုက္ခခတ်သိဒုက္ခခတ်သိချုပ်ငြိမ်းရမှန်ယနေ့ပိုင်းဤယနေ့ပိုင်းဤအကြောင်းထောက်ပံဖြစ်ပါစေသာဖြစ်ပါစေသာရှင်ဖေယရှင်ဖေယဤကောင်းမှုဤကောင်းမှုဤအဖို့ဘာကကိုအဖို့ဘာကကိုအမိအဖအမိအဖအဖို့အဖအဖို့အဖဆရာသမားမဆာ၍ဆရာသမားမဆာ၍ကဘာသူကဘာသာလူနတ်မြမလူနတ်မြမတတဝါမြတို့အတတဝါမြတို့အမြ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 ဝေငှပါကုန်၏ဝေငှပါကုန်၏ကုသိုလ်အမြကုသိုလ်အမြ
ကိုစီရကြကုန်သည်ဖြစ်၍ကိုစီရကြကုန်သည်ဖြစ်၍ကိုစိတ်နှဖျားချမ်းသာကြသည်ဖြစ်ကြပါစေကုန်သတည်းဖြစ်ကြပါစေကုန်သတည်းအာကြသမျှအမျှအမျှယူရမှုကြပါကုန်လောသာဆုံးယရနာတရားမြတ်ဆုံးယရနာသံဃာမြတ်ဆုံးယရနာသုံးပါဥထိတ်ထား၍သီလဂုံသမာဓိဂုံပညာဂုံဓမ္မဂုံတို့ဖြင့်ပြည့်စုံတော်မူသောအနန္တကျေးဇူးတော်ရှင်ဆရာတော်ရှင်သူမြတ်ကြီးအားရှိခိုးပူဇော်ဖူးမြော်မှန်လျော့တဖန်ကတော်ကြောင့်ခမညာဩဃာတဩဃာသန္တုသောကောရောကောဝိနတတုမာတိဘဝံတန္တရာယသုခိတိကာယူကောဘဝအဘိဝါဒနာတိလိန်သနိသံဝုဒ္ဓပစာယိနောသတ္တရောဓမ္မဝဒ္ဒန္တိအာယုဝနောဒုက္ခံပလံ